ພາມາເບິ່ງສວນຫຼັງບ້ານ ຝົນຕົກສາມມື້ ຜົວຂ້ອຍເອົາຜັກຂາມາລົງ ເອົາຊະອົມມາລົງ ບັກພິກນີ້ແຫຼະ ຂ້ອຍສະອອນແຕ່ບັກພິກ ເບິ່ງແດ່ ໜ່ວຍບັກໃຫຍ່ໜຶ່ງ ບັກພິກສວນຫຼັງບ້ານເນາະຈ້າເນາະ ປູກໄວ້ກິນ ຜົວຂ້ອຍເປັນຄົນປູກ ອັນນີ້ບັກເຂືອ ບັກພິກນີ້ລະມັນດົກ ບັກພິກ ຕົ້ນນີ້ແຮ່ງດົກ ນີ້ ຂ້ອຍມາເກັບໄປເທື່ອໜຶ່ງແລ້ວລະ ໄປກິນກັບແໜມ ໜ່ວຍມັນໃຫຍ່ ເຜັດວ່າຊັ້ນ ໂອ້ຍ ອັນນີ້ຫຍັງ ບັກແຕງໂມ ມັນເປັນໜ່ວຍແລ້ວ ນີ້ ຜົວຂ້ອຍເອົາອັນບັກແຕງໂມ ຜົວຂ້ອຍເອົາຫຍ້າມາບັງ ບັງໄວ້ຈັ່ງຊີ້ ລິງ ໂອ້ ນັ້ນໜ່ວຍໜຶ່ງ ໜ່ວຍນ້ອຍໆ ກຳລັງຂຶ້ນ ນີ້ໜ່ວຍໜຶ່ງ ນີ້ ຜົວຂ້ອຍເອົາຫຍ້າມາຄຸມໄວ້ ເພາະວ່າລິງມັນຫຼາຍ ລິງມັນປິດກິນເລີຍລະ ບັກເຂືອໝູ່ນີ້ມັນມາປິດກິນໝົດ. ມັນມາກິດກິນໝົດນັ້ນລະ ບັກເຂືອ ບັກພິກ ສະອອນແຕ່ບັກພິກນີ້ລະ ຝົນຕົກມາສັດຂຶ້ນ ນີ້ບັກເຂືອ ນີ້ຜັກອີ່ຕູ່ ເບິ່ງຜັກອີ່ຕູ່ດູນີ້ ໃບແມງລັກນີ້ ງາມຂະໜາດເລີຍ. ຝົນຕົກໃສ່ຂຽວເຍົາໆຂຶ້ນ ກິນກັບອ່ອມເນາະ ອ່ອມໝູ ອ່ອມປາກໍວ່າໄປ ໃສ່ຜັກອີ່ຕູ່ ຕະໄຄ ມີສາມກໍ ພໍໄດ້ເຮັດກັບເຂົ້າ. ນີ້ບັກພິກ ຂ້ອຍມັກແຕ່ບັກພິກນີ້ລະ ໂຫລະພາ ໂຫລະພາມີແຕ່ໃບໃຫຍ່ ແຕ່ວ່າມັນບໍ່ຄ່ອຍງາມປານໃດເນາະຈ້າ ແຕ່ວ່າມັນກະໄດ້ນັ້ນລະ ໃບໃຫຍ່ຢູ່ ກິນກັບລາບ ກັບກ້ອຍກໍວ່າໄປ. ໂຫລະພາ ຜັກອີ່ຕູ່ ນີ້ຜັກອີ່ຕູ່ ກິນກັບຂະໜົມເສັ້ນ ກິນກັບອ່ອມ ເອົາໄປໃສ່ອ່ອມ. ພາຍ່າງມາຫຼິ້ນຫຼັງບ້ານ. ລົດກະຈອດເຕັມຢູ່ ບໍ່ແມ່ນລົດຂ້ອຍເດີ ຊິວ່າລົດຂ້ອຍບໍ່ແມ່ນ ຂ້ອຍບໍ່ມີລົດດອກ ລົດຂ້າງບ້ານ ເຂົາເຈົ້າປ່ອຍເງິນກູ້ ເພິ່ນປ່ອຍເງິນກູ້ແລ້ວ ບາດນີ້ບໍ່ມີໝ່ອງຈອດ ເລີຍມາຈອດໝ່ອງຫຼັງບ້ານ ເພິ່ນບໍ່ມີໝ່ອງຈອດ ເພິ່ນປ່ອຍເງິນກູ້ ເຂົາເອົາລົດມາຈຳຫັ້ນນະ ເພິ່ນບໍ່ເອົາສະໝຸດເດ້ ເພິ່ນບໍ່ເອົາເຫຼັ້ມ ເພິ່ນເອົາລົດຢ່າງດຽວ ຊິເອົາເທົ່າໃດກໍມາເອົາຈັ່ງຊັ້ນນະ ຮ້ອຍລະ 10 ຮ້ອຍລະ 20 ໄປກໍວ່າໄປ. ອັນນີ້ເວົ້າສູ່ກັນຟັງ ເພິ່ນປ່ອຍແລ້ວ ເພິ່ນບໍ່ມີໝ່ອງຈອດ ບາດນີ້ເອົາມາຈອດສວນຜັກບາດນີ້. ໝ່ອງນີ້ກໍເປັນທາງເດ້ນີ້ ຊິລົງຈັ່ງໃດ? ທາງນີ້ເປັນທາງສ່ວນບຸກຄົນ ທາງຂີ້ຫີນແຮ່ນີ້ ທີ່ເພິ່ນເຮັດໃໝ່ນີ້ ເປັນຂອງຝຣັ່ງ ທາງສ່ວນບຸກຄົນ. ບາດນີ້ໝ່ອງນີ້ກໍເປັນທາງຄືກັນ ເຫັນບໍ່? ທີ່ເປັນນ້ຳນີ້ ຕ້ອງຜ່ານ້ຳໄປເລີຍລະ ນີ້ມັນເປັນທາງໄປເລີຍ. ແຕ່ວ່າມັນມີນ້ຳນີ້ແຫຼ້ວ ຕ້ອງຜ່ານ້ຳ ຊິໄປທາງພຸ້ນກໍໄດ້ ແຕ່ວ່າລົດໃຫຍ່ຈັກໄປໄດ້ບໍ່ໄດ້ ເພາະວ່າລົດຄັນນັ້ນບັງຢູ່. ຜົວຂ້ອຍເອົາບັກກ້ວຍມາລົງ ບັກກ້ວຍ ນີ້ລາວຕັດອອກ ຍອດກຳລັງຂຶ້ນ. ກ້ວຍ ເພິ່ນເພິ່ງເອົາບັກກ້ວຍມາລົງ. ສ່ຳນີ້ລະ.